ସୁଗରୁ ଆଠେ ଉପରୁ କେଚେଡ଼େ ହେଇକରି ପଡୁ ବଏଲା। ଦରକାର, ପରିଶ୍ରମ ଦରକାର। ଭାଇ, ଯେନ୍ କଥାଟା କହେଲେ ଆମର ଦାଦା, ହଁ। ପପଙ୍ଗିଆ ଦା ଥରେ ଅଧେ ନୁହେଁ, ପାଞ୍ଚ ଥର କହେଲେ ନ ଯେ ହୁଦେ ଲୁକ୍କୁ ଜମେଇଛ ବଏଲେ। ହଁ, ହଁ। ଯେ ଆଜ୍ଞା ଶୁଣୁନ୍ ତ, ପ୍ରକୃତରେ ଇଟା ହେନ୍ତା ଲୋକମାନେ ନୁହେଁ। ମୋର୍ ପାର୍ଟିର ଲୋକ୍ ଇନୁ, ହଁ। ମୋର୍ ପାର୍ଟି ନୁ ସବୁ ମୋର୍ ପାର୍ଟି ଆଏ। ହଁ, ହଁ। ଇଟା ବି ସବୁ ଯାହା ଦେଖୁଛୁ ସବୁ ମୋର୍ ଏରିଆର, ମୋର୍ ଅଞ୍ଚଳର ଲୋକ୍ ଆଏ। ହଁ, ହଁ। ତ ଇନୁ ଆଜ୍ଞା ଜଣେ ବଏଲା, ଅରୁଣ ଭାଇ, ମୁଇଁ ଟିକେ ବସମି ହୋ, ହଁ, ହଁ। ମଞ୍ଜରା ଟିକେ ବଜାମି। ହଁ। ଯେନ୍ତା କି ଆମର ରାତୁ ଭାଇ, ଆମର ପୁରୁଣା କଳାକାର ଆନି, ହଁ, ହଁ। ଆମର ସଦସ୍ୟ ଆନ୍। ବେଶ, ବେଶ। ମୁଇଁ ବଏଲି, ୱେଲକମ୍। ସେ ଭାଇ ଜଣେ, ହଁ, କହ। ବଦନାମ। ହଁ, ଗାମା। ହେଲା। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍। ଆଜ୍ଞା, ଅଧା ଇନୁ ପ୍ୟାଣ୍ଟ ସାର୍ଟ ପିନ୍ଧିକଲା ବସିଛନ୍। ଇଟା ହେଲା ଆଜ୍ଞା ଭାବର କଥା। ଭଗବାନଙ୍କର ନାମ ଗାବାର୍ ଲାଗି କାହାକେ ମନା ନାଇନ। ହଁ, ହଁ। ସେଥିର୍ ଲାଗି ମୁଇଁ ଟିକେ ପରିଚିତ ଲୋକ ଆମର ଏରିଆ ତ, ହଁ, ହଁ, ହଁ। ଟିକେ ବସମୁ ବଏଲେ କାଏଁ ଖରାପ ହେଲା ଭାଇ? ସ୍ୱର୍ଗର ଶୀତଳ ଷଷ୍ଠୀକେ ଯେତେବେଲେ ଯୁଗୀପାଲିନୁ ନାଚୁଥିଲୁ ଇ ଦାଦାର ସାଙ୍ଗେ, ସେନ ଲୋକମାନେ ଲୁଙ୍ଗି ମାରିକିରି ଆସିକିରି ବସି ନେଇଥିଲେ। ମୁଇଁ ପଦେ ବି ନାଇଁ କହି, କାଏଁ କରି? ଏରିଆର କଥା ଏ, ଯାର ଇଚ୍ଛା ଲାଗଲା ଟିକେ ବସବା। ହେତି ଅହଙ୍କାରେ କାଏଁ ଯେ ହଉଛ ଦାଦା? ପଏସା କେତେ ନେସ ବଏଲେ 18,000। 18ଟା ପିଲା ବି ତୁମର ପାର୍ଟି ଦି ନାଇନ। ଜଣକ 1000 ଲେଖା ଗଲା ହିସାବ କଲେ ନା ପଡ଼େ। ଅତକା ଅତକା ପଡ଼ବା। କୀର୍ତ୍ତନଟା ହେଟା ନୁହେଁ ଦାଦା। ଆଗ ଯେତେବେଲେ କୀର୍ତ୍ତନ ହଉଥିଲା, ଗୁଟେ ଗୁଟେ ପାର୍ଟିରେ 30 ଲୋକ, 40 ଲୋକ ଥିଲେ। ବେଶ, ବେଶ। ୟା ତ କୀର୍ତ୍ତନ ବେପାର ହେଇଗଲାନ। ହଁ, ହଁ। ଯେତକି କମ୍ ଲୋକ ଆନବୁ ଇତାକର ବାଗି, ସେତକି ଅତକା ପଏସା ଅଗଲିବା। ତମେ ଦେଲ 10 କରି, ଆମେ ଭରିଲୁ ଫସ୍ କରି। ମୁଇଁ ପଚରେଇ ଦିନି, ରଥଯାତ୍ରାରେ ଆଜ୍ଞା 1139 ଖଣ୍ଡ କାଠ, ହଁ, ଲାଗୁଛି। ହଁ, ହଁ। ରଥଯାତ୍ରା ଯେନ୍ ହଉଛି, ହଁ, ଇତାର ଜୀବନ ଦର୍ଶନଟା କାଣା? ଆଜ୍ଞା ମାନେ କହିଥିଲେ ଯେ କିଛି ଜଗନ୍ନାଥ ସଂସ୍କୃତି ଆଲୋଚନା କର୍ମା। ହଁ। ପିଲାମାନେ ବୋ, ମୋର୍ ଅଲେଖ ଦାକେ ମୁଇଁ ପ୍ରଶ୍ନଟେ ପଚରିଥିଲି ଆଜ୍ଞା। ମୋର୍ ତ ସେ ସିନିୟର ବାହାଗା, ଆମେ ନୂଆ ନୂଆ ଶିଖୁଛୁ ଆଜ୍ଞା। ତାନୁ ମୁଇଁ କିଛି ଶିଖବାର୍ ଲାଗି ଚାହୁଁଥିଲି। ଆଜ୍ଞା, ମୁଇଁ ତାକେ ପଚରିଥିଲି, ମୃଦଙ୍ଗରେ ଯେନ୍ ଧ୍ୱନିଟା ବାହାରୁଛେ, ଧ୍ୱନି ନାଁଟା କାଣା? ଆଜ୍ଞା, ତାପରେ ଯେନ୍ ପ୍ରଶ୍ନଟା ମତେ ପଚରା, ମୁଇଁ ଯାହା ଜାନେ ତା ଉତ୍ତର ଦେଇଛେଁ। ଶୁନ୍ ତ, ହେତାର ହେନୁ ତୋରନୁ କେନୁ ସୋର ଅଛି, ସେ ତ ମତେ କହେବାର୍ ଲାଗି ଆଇଛେ ନି? ହଁ, ହଁ। ତତେ କେନୁ ସୋର କରୁଛି? ଘରୁ ସେ ବିଚରା କି ଜାନେ ଆର ପିଲଡ଼ ଖୋଲ ଥୋଇକିରି ମଞ୍ଜରା ଧରି ବସବା କେଁ ବୋଲଛେ ମୁଇଁ। ହଁ। ହେ, ବଜାବାର ମୁଡ଼େ କେନୁ ଅଛି? ହଁ, ହଁ। ଯେ ତୋର ଉତ୍ତର ଦେବା। ବଜା ତୁଇ ଜହ କଥା ନାଇଁ। ଏ ପିଲା! ଆରେ କୂର୍ମ ଶିର ପରି ତୋର ବଚନ କ୍ଷଣେ କ୍ଷଣେ ବାହାର। କୂର୍ମ ଶିର ପରି ତୋର ବଚନ କ୍ଷଣେ କ୍ଷଣେ ବାହାର। ରେ ଗଜ ଦନ୍ତ ପରି ମହତ ବଚନ। ଏ ପିଲେ, ଭକ୍ତ ପିଲାମାନେ ବୋ, ମୋର୍ ବାହାକ ଦାକେ ପ୍ରଶ୍ନ ପଚାରିଥିଲି, ମୃଦଙ୍ଗର ଧ୍ୱନି ନା କାଣା ବୋଲି କେବେ କହେବା ଆଉ? ଗାହକ କେ ଗାହକ, ଆଉ ବାହାକ କେ ବାହାକ, ଖାଲି ବାହାକ କେ ଛାଡ଼ ବୋଲୁଛେ, ଆର୍ କେତେବେଲେ ଛାଡ଼ବା ଦେ ନା ଦେଖବୁ? ତୋତେ କେତେବେଲୁ ଢିଲି ହେଇଛେ ମୁଇଁ, ତୁଇ ଆସବାର ଚେଷ୍ଟା ନାଇଁ କର ମୋର୍ ଦଦା, ଚେଷ୍ଟା ଟିକେ କର। ଆରେ ବାହାରିଲେ ନ ରେ କାଗଜର ଫୁଲେ ଅତର। ହଁ, ହଁ। ଦେଲେ ହେବା କା ମଲି ଟଗର, କାଗଜର ଫୁଲେ ଅତର। ଦେଲେ ହେବା କା ମଲି ଟଗର, କାଗଜର ଫୁଲେ ଅତର। ଦେଲେ ହେବା କା ମଲି ଟଗର, କାଗଜର ଫୁଲେ ଅତର। ଏ ବାବୁ, ଅରିଜିନାଲ ଫୁଲ, ଅରିଜିନାଲ ଫୁଲ ଏ। ବେଶ, ବେଶ। ଆର୍ କାଗଜର ଫୁଲକେ, ହଁ, ହଁ। ତୁଇ ଯେତେ ଅତର ମାର, ହଁ, ହଁ। ଯେତେ ସେଣ୍ଟ ମାର, ପରଫ୍ୟୁମ ମାର, ହଁ, ହଁ। ସେଟା କେଭେ ବି, ହଁ, ଅରିଜିନାଲ ଫୁଲ ହେଇ ନାଇଁ ପାରେ। କାଗଜର ଫୁଲେ ଅତର ଦେଲେ ହେବା କା ମଲି ଟଗର, କାଗଜର ଫୁଲେ ଅତର। ଦେଲେ ହେବା କା ମଲି ଟଗର, କାଗଜର ଫୁଲେ ଅତର। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଜ୍ଞାନୀ ସିନା ଜାଣେ ଜ୍ଞାନର ଭେଦ। ଜ୍ଞାନୀ ସିନା ଜାଣେ ଜ୍ଞାନର ଭେଦ। ଜ୍ଞାନୀ ସିନା ଜାଣେ ଜ୍ଞାନର ଭେଦ। ରମ୍ଭା କି ଜାଣିବ କୁଳ ସୁଆଦ। ରମ୍ଭା କି ଜାଣିବ କୁଳ ସୁଆଦ। ରମ୍ଭା କି ଜାଣିବ କୁଳ ସୁଆଦ। କେ ଶାଲେଗ୍ରାମ। ହଁ। ଆର୍ ହାଫସି କେଚେଡ଼େଇ ଯାଉ ଯା। ହଏ ହୋ ଭାଇ, ତମେ ପ୍ରଶ୍ନ କଲ ମତେ, କାଣା ଜଗନ୍ନାଥଙ୍କର ହଁ, ହଁ। ଆଖିର ପତା କାଏଁ କରି ନାଇନ? ହଁ। ମୁଇଁ ଯାହା ଜାନଲି ଆଜ୍ଞା, ଉତ୍ତର ଥୁଇଲି। ମୋର ପ୍ରଶ୍ନ ଥିଲା ଯେ ଯେହେତୁ ଆମେ କବିମାନଙ୍କର ଲେଖା ଗାଉଛୁ, ହଁ, ହଁ। କବି ସୂର୍ଯ୍ୟ ବଳଦେବ ରଥଙ୍କର ବ୍ୟାଜସ୍ତୁତି ଯଦି ଜାନିଛ ଭାଇ ଗାଇବ ବୋଲିକିରି। ହଁ। ଆଜ୍ଞା ଜଣେ କହି ଆଇଲେ। ସମ୍ବଲପୁରୀ ନାଇଁ ଗାଉଁ ତ? ନାଇଁ ଗାଉଁ ତ ବାବୁ, କିଛି ନାଇଁ, ସବୁ ଜିନିଷ ଗାଉଁ। ସମ୍ବଲପୁରୀ ଗାଇଲେ ବି କିଏ କହି ନା ପାରେ। ବେଶ, ବେଶ। କାଏଁ କରି? ହଁ। ଅର୍ଥ ତତ୍ତ୍ୱ ଥିବାର କଥା। ଥିବାର କଥା। ତ ଆଜ୍ଞା, ହଁ, ହଁ। ସେଟା ମୋର ଭାଇ ନା କହେଲେ, ବ୍ୟାଜସ୍ତୁତି ନା କହେଲେ, କାମୋଦୀ ରାଗର ଅଛେ ବ୍ୟାଜସ୍ତୁତି ମୁଇଁ ଗାଏମି। ତାପରେ ପ୍ରଶ୍ନ କଲି, ରଥଯାତ୍ରାରେ 1139 ଖଣ୍ଡ କାଠ ଲାଗୁଛେ, ହଁ, ହଁ। ତାର ଜୀବନ ଦର୍ଶନ ତତ୍ତ୍ୱଟା କାଣା? ନା ଧରଲ ଦାଦା, କିଛି ନା ନ। ତମକୁ ମୁଇଁ ଜ୍ଞାନ କହେମି ଯାହା, ଗୁଟେ ମୂର୍ଖର ଆଗରେ ଅଷ୍ଟାଦଶ ପୁରାଣ ପଢ଼ବାର୍ ସାଙ୍ଗେ ସମାନ ହେ। ସମାନ ହେ। କାଁ ବୋଲୁଛେ? କାଁ ବୋଲୁଛେ? ରେ କାଗଜର ଫୁଲେ ଅତର ଦେଲେ ହେବା କା ମଲି ଟଗର, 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 କାଗଜର ଫୁଲେ ଅତର। ଆମର ଭାଇ ଜଣେ ବୋଲଛନ୍ ସମ୍ବଲପୁରୀ ନାଇଁ ଗ। ହଁ। ଆର୍ ଜଣେ ଭାଇ ଆଉ ଜଣେ ବୋଲଛନ୍ ଉମାକାନ୍ତ ବାରିକର ଗୀତ ମାନେ ଗ ବୋଲିକିରି। ହଁ, ହଁ। ଗାମା, ଉମାକାନ୍ତ ବାରିକ, ଉମା ହିଟ୍ସ, ହାୟ ରେ ଉମା। ହଁ, ହଁ। ଗୁଟେ ସେଣ୍ଟିମେଣ୍ଟ ଲଭ୍। ହଁ, ହଁ। ଆରେ ଭାଇ, ଥିଲେ କେଭେ ପପଙ୍ଗା, ବର୍ତ୍ତମାନ ନୁହୁ ଏ। ନୁହୁ ଏ। ଆଘ ଥିଲ, ଏଭେ ନୁହୁ ଏ। କାହିଁ ଏନ୍ତା ବାହକ ମାନଙ୍କୁ ଆନୁଛ ଆର୍ କୀର୍ତ୍ତନ ନିଜର ବିଗଡ଼ଉଛ ଦାଦା? ହେଁ? ହଏ ହୋ, ତମେ କେଡ଼େ ସୁନ୍ଦର ଗାହକଟେ। ଏଦେ ପାଖେ ଆମର ବାଘାଡ଼ି ପର୍ରାପାଲି କୀର୍ତ୍ତନ କରିକିରି ଯାଇଛ। ଇନକେ କାହିଁ ଏଟା କୋନକେ ବେଜର ବେଜର ହଉଛନ୍, ତମର ନିଜର ତମେ ଇଜ୍ଜତ ଯାଉଛି। ହେଁ? ସେ ବିଚରା କହୁଛେ ଆର୍ ଇ ପଛାଡ଼େ ଥାଇକିରି, ହଁ, ଆଚ୍ଛା, ହଁ କରୁଛି। ଆରେ ରାଜା କେବେ ମନ୍ତ୍ରୀ ପଛାଡ଼େ ହୁଁ ହୁଁ ମାରବା? କାଁ ବୋଲୁଛେ? କାଁ ବୋଲୁଛେ? ବୋଲେ ପ୍ରେମ ସେ। ରାଧେ ଶ୍ୟାମ। ଭଗବାନ ସର୍ବ ଭକ୍ତଙ୍କର ମଙ୍ଗଳ କରନ୍ତୁ, ବୋଲନ୍ତୁ ଏକ ବାର। ହରି ବୋଲ। ହେ ଯେନ୍ ଆନିଛ ହେଟାକେ, ହେ ଗଧକେ, ଇତାର ସାଙ୍ଗେ ବଜେଇ ହେଲେ ପାରୁଛେ? ଆ ଦେଖ, ଓଜନ କଲେ 28.5 କେଜି ହେବା। ହେଲା ମାଡ଼ ଦେଖଉଛ? ହଁ। ହେଥିର୍ଲାଗି କବି ଗୁଟେ କଥା ଲେଖି ଦେଇଛନ୍ ଆଜ୍ଞା। ଭିଜା ମାଟିର୍ କୁହର୍ ପାଇଲେ ମନ୍ ବଦଲି ଯାଏସି। ଭିଜା ମାଟିର୍ କୁହର୍ ପାଇଲେ ମନ୍ ବଦଲି ଯାଏସି। ଯାଏସି। ଫୁଲ୍ଟେ ଫୁଟିଥିଲେ ଭମର ଦୌଡ଼ି ଦୌଡ଼ି ଆଏସି। ଆଏସି। ମୁନୁଷ୍ ହେଇକିରି ଯେ ମୁନୁଷ୍କେ ଭେଦଭାବ ଦେଖାସି। ହଁ, ହଁ। ତାକେ ମୁନୁଷ୍ କହେ ପଶୁ କୁହାଯାଏସି। କାହିଁ ଗଲା ସେ ବୋଲ? କାହିଁ ଗଲା ସେ? କାଁ ବୋଲୁଛି? ହୋ, ହୋ। ଜୀବନ ସାଥୀ। ଲା ଲା ଲା, ଲା ଲା ରେ। ଓ ସାଥୀ। ଇଟା ତ ପ୍ରେମ ହେ। ଇଟା ହିଁ ମୁହାବତ ହେ। ଇଟା ହିଁ ପ୍ୟାର ହେ। ଇଟା ହିଁ ମୁହାବତ ହେ। ହେ ଗୁଟେ ଡାଲର ଆଚ୍ଛା, ଆଚ୍ଛା, ଆଚ୍ଛା। ଶୁଆ ସାରି ଉଡୁଥିଲା ଡେନା ଝାରି ହୋ। ରେ କଳା କାହ୍ନୁ, ହଁ। ଆଜି ରାଧା କହୁଛେ, ହଁ। ଆରେ ନାଇଁ ପାରନ୍ କେହି ଅଲଗା କରି। ହେ ତୁଇ ଗୀତ ମୁଇଁ ସୁର, କେଡ଼େ ସୁନ୍ଦର ମଧୁର, ଏ ମତେ ଭୁଲବୁ ତୁଇ ନାଇଁ। ଉମାକାନ୍ତ ବାରିକ। ହଁ, ହଁ। କଳଲେ ଧରିଥିବେ। ହଁ, ହଁ। ଶେରୱାନୀ ଛାଡ଼ି ନେଇଥିବେ। ହଁ, ହଁ। ହାୟ ରେ ଉମା। ହଁ, ହଁ। ହୋ, ହୋ, ଆ, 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 ହୋ, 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 ଆ, ପିଲାମାନଙ୍କର କଥା କହୁଛେ ଭାଇ, ମୁଇଁ କଥା ବେଶୀ କହେବାର୍ ଲାଗି ନାଇଁ ଚାହେଁ। କୀର୍ତ୍ତନଟା କେନ୍ଟା? ହଁ, ହଁ। କୀର୍ତ୍ତି ଗାନ ଅତଃ କୀର୍ତ୍ତନ। ବେଶ, ବେଶ। ଭଗବାନ କୀର୍ତ୍ତିକେ ଗାବାରଟା, ହଁ, ହଁ। କୀର୍ତ୍ତନ। ହଁ। ବେଜାର ବାଜାର ବାଲା କୀର୍ତ୍ତନ ନୁହେଁ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ହେ ଗୁଟେ ଡାଲର ଶୁଆ ଶାରୀ ଉଡୁଥିଲା ଡେନା ଝାରି। ନାଇଁ ପାରନ୍ କେହି ଅଲଗା କରି। ହେ ତୁଇ ଗୀତ ମୁଇଁ ସୁର, କେଡ଼େ ସୁନ୍ଦର ମଧୁର, ହେ ମତେ ଭୁଲବୁ ତୁଇ ନାରୀ। ଗୀତ ସୁର, ହେ ସୁନ୍ଦର ମଧୁର, ମତେ ଭୁଲବୁ ତୁଇ ନାରୀ। ଗୀତ ମୁଇଁ ସୁର, ହେ ସୁନ୍ଦର ମଧୁର, ମତେ ଭୁଲବୁ ତୁଇ ନାରୀ। କହ୍ନେଇ ରେ କହ୍ନେଇ, ହଁ, ହଁ। ତୋର ମୋର ପ୍ରେମ କାହାନୀ, ହଁ। ହେଇଗଲା କେ ନଦୀରୁ ଉଛିଲା ପାନି। ବେଶ, ବେଶ। ଇ କଥା ତୁଇ ନା ଜାନି, ହଁ, ହଁ। କି ମୁଇଁ ବି ନା ଜାନି। ବେଶ, ବେଶ। ଅନ୍ତରା କାଁ ବୋଲୁଛେ? କାଁ ବୋଲୁଛେ? ସେଣ୍ଟିମେଣ୍ଟ ଲଭ୍। ହଁ। ବେଦର୍ଦ ପ୍ୟାର। ହଁ, ହଁ। ମାନେ ଧୋକା। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ସାଗରକେ ଛାଡ଼ି ଲହରୀ ଯେନ୍ତା ନାଇଁ ପାରେ କେବେ ରହି। ହେ ଫୁଲର ବିନେ ଭମରା ବି ହେନ୍ତା ଝୁରି ଝୁରି ଯିବା ମରି। ହଁ। ହଁ। ବାସ୍, ବାସ୍। ହଁ, ହଁ, ଏଟା ତାର ପିଲା ଆଇଛେ। କାଁ ବୋଲୁଛେ? ହଁ, ବୋଲୁଛେ। ରେ ସାଗରକେ ଛାଡ଼ି ଲହରୀ ଯେନ୍ତା, ହଁ। ନାଇଁ ପାରେ କେବେ ରହି। ଫୁଲର ବିନେ ଭମରା ବି ହେନ୍ତା ଝୁରି ଝୁରି ଯିବା ମରି। ସାଗରକେ ଛାଡ଼ି ଲହରୀ ଯେନ୍ତା ନାଇଁ ପାରେ କେବେ ରହି। ଫୁଲର ବିନେ ଭମରା ବି ହେନ୍ତା ଝୁରି ଝୁରି ଯିବା ମରି। ସାଗରକେ ଛାଡ଼ି ଲହରୀ ଯେନ୍ତା ନାଇଁ ପାରେ କେବେ ରହି। ଫୁଲର ବିନେ ଭମରା ବି ହେନ୍ତା ଝୁରି ଝୁରି ଯିବା ମରି। ନାଚି ଭାଇ, ନାଚି କହୁଥିଲୁ। ହଁ। ଭାଇମାନେ ବୋଲୁଛନ୍, ଏନ୍ତା ଗୁଟେ ସେଣ୍ଟିମେଣ୍ଟ ଲଭ୍ ବେଦର୍ଦ ପ୍ୟାର ଗୀତ ମାନେ ପଢୁଥିବାର କଥା। ହଁ, ହଁ। ପଢବା ଯେ, ବୟସ ଜାନିକିରି ସିନେ। ହଁ, ହଁ। ଆମର ବେଣୁ ଦାକେ ଇହାଦେ ସେଣ୍ଟିମେଣ୍ଟ ଲଭ୍ କଥା କହବ, ଦାଦା ଜାନେ। ଜାନବେ କାଁ ବୋଲ? ସେଣ୍ଟିମେଣ୍ଟ ଲଭ୍। ଏ ବିରେ! ଆରେ ସାଗରକେ ଛାଡ଼ି ଲହରୀ ଯେନ୍ତା ନାଇଁ ପାରେ କେବେ ରହି, ଫୁଲର ବିନେ ଭମରା ବି ହେନ୍ତା ଝୁରି ଝୁରି ଯିବା ମରି। ସାଗରକେ ଛାଡ଼ି ଲହରୀ ଯେନ୍ତା ନାଇଁ ପାରେ କେବେ ରହି, ଫୁଲର ବିନେ ଭମରା ବି ହେନ୍ତା ଝୁରି ଝୁରି ଯିବା ମରି। ଏ ଧନ, ହଁ। ବିଧାତା ହେଲା ବଏରୀ, କାନୁ ଗଲା ପର କରି। ବିଧାତା ହେଲା ବଏରୀ, କାନୁ ଗଲା ପର କରି। ବିଧାତା ହେଲା ବଏରୀ, କାନୁ ଗଲା ପର କରି। ଆର ଜନମେ ହେବୁ କି ନାଇଁ? ଏଥି ବଦଲି ଯାଇଥିବୁ, ହଁ। ମୁଇଁ ବଦଲି ଯାଇଥିବି। କହ, କହ। ହଁ। ଏ ଭଲ ପାଏବୁ କି ନାଇଁ? ତୁଇ ବଦଲି ଯାଇଥିବୁ, ହଁ। ବଦଲି ଯାଇଥିବି, ଭଲ ପାଏବୁ କି ନାଇଁ? ଯେତେବେଲେ ଯୁଗ ବଦଲି ଯିବା, ହଁ। ଏଥି ଅଲଗା ରୂପେ ଥିବୁ, ମୁଇଁ ଅଲଗା ରୂପେ ଥିବି, ଏ ମତେ ଚିହ୍ନବୁ କି ନାଇଁ? ତୁଇ ଅଲଗା ରୂପେ ଥିବୁ, ମୁଇଁ ଅଲଗା ରୂପେ ଥିବି, ତୁଇ ଚିହ୍ନବୁ କି ନାଇଁ? ତୁଇ ଅଲଗା ରୂପେ ଥିବୁ, ମୁଇଁ ଅଲଗା ରୂପେ ଥିବି, ତୁଇ ଚିହ୍ନବୁ କି ନାଇଁ? ହୋ, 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 ଆ, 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 ହୋ, ହୋ, ଆ, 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 ଆର୍ ସୁକରୁ ଆଠେ ଉପରୁ କେଚଡ଼େ ହେଇକରି ପଡୁ ଗଲା। ଭାଇ, ଯେନ୍ କଥାଟା କହେଲେ ଆମର ଦାଦା, ହଁ। ପପଙ୍ଗିଆ ଦାଦା ଥରେ ଅଧେ ନୁହେଁ, ପାଞ୍ଚ ଥର କହେଲେ ନ, ଯେ ହୁଦେ ଲୁକ୍କୁ ଜମେଇଛ ବଏଲେ। ହଁ, ହଁ। ଯେ ଆଜ୍ଞା ଶୁନୁନ୍ ତ, ପ୍ରକୃତରେ ଇଟା ହେନ୍ତା ଲୋକମାନେ ନୁହେଁ। ମୋର୍ ପାର୍ଟିର ଲୋକ୍ ଇନୁ, ହଁ। ମୋର୍ ପାର୍ଟି ନୁ ସବୁ ମୋର୍ ପାର୍ଟି ଆଏ। ହଁ, ହଁ। ଇଟା ବି ସବୁ ଯାହା ଦେଖୁଛୁ ସବୁ ମୋର୍ ଏରିଆର, ମୋର୍ ଅଞ୍ଚଳର ଲୋକ୍ ଆଏ। ହଁ, ହଁ। ତ ଇନୁ ଆଜ୍ଞା ଜଣେ ବଏଲା, ଅରୁଣ ଭାଇ, ମୁଇଁ ଟିକେ ବସମି ହୋ, ହଁ, ହଁ। ମଞ୍ଜରା ଟିକେ ବଜାମି। ହଁ। ଯେନ୍ତା କି ଆମର୍ ରାତୁ ଭାଇ, ଆମର୍ ପୁରୁଣା କଳାକାର ଆନ୍, ହଁ, ହଁ, ହଁ। ଆମର୍ ସଦସ୍ୟ ଆନ୍। ବେଶ, ବେଶ। ମୁଇଁ ବଏଲି, ୱେଲକମ୍। ସେ ଭାଇ ଜଣେ, ହଁ, କହ। ବଦନାମ। ହଁ, ଗାମା। ହେଲା। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍। ଆଜ୍ଞା, ଅଧା ଇନୁ ପ୍ୟାଣ୍ଟ ସାର୍ଟ ପିନ୍ଧିକରି ବସିଛନ୍। ଇଟା ହେଲା ଆଜ୍ଞା ଭାବର କଥା। ଭଗବାନଙ୍କର ନାମ ଗାବାଲେ କାହାକେ ମନା ନାଇନ। ହଁ, ହଁ। ସେଥିର୍ ଲାଗି ମୁଇଁ ଟିକେ ପରିଚିତ ଲୋକ ଆମର ଏରିଆ ତ, ହଁ, ହଁ, ହଁ। ଟିକେ ବସମୁ ବେଲେ କାଁ ଖରାପ ହେଲା ଭାଇ? ସ୍ୱର୍ଗର ଶୀତଳ ଷଷ୍ଠୀକେ ଯେତେବେଲେ ଯୁଗୀପାଲିନୁ ନାଚୁଥିଲୁ ଇ ଦାଦାର ସାଙ୍ଗେ, ସେନ ଲୋକମାନେ ଲୁଙ୍ଗି ମାରିକିରି ଆସିକିରି ବସି ନେଇଥିଲେ। ମୁଇଁ ପଦେ ବି ନାଇଁ କହି, କାଏଁ କରି? ଏରିଆର କଥା ଏ, ଯାର ଇଚ୍ଛା ଲାଗଲା ଟିକେ ବସବା। ହେତି ଅହଙ୍କାରେ କାଏଁ ଯେ ହଉଛ ଦାଦା? ପଏସା କେତେ ନେସ ବୋଲେ 18,000। 18ଟା ପିଲା ବି ତୁମର ପାର୍ଟି ଦି ନାଇନ। ଜଣକ 1000 ଲେଖା ଗଲା ହିସାବ କଲେ ନା ପଡ଼େ। ଅତକା ଅତକା ପଡ଼ବା। କୀର୍ତ୍ତନଟା ହେଟା ନୁହେଁ ଦାଦା। ଆଗ ଯେତେବେଲେ କୀର୍ତ୍ତନ ହଉଥିଲା, ଗୁଟେ ଗୁଟେ ପାର୍ଟିରେ 30 ଲୋକ, 40 ଲୋକ ଥିଲେ। ବେଶ, ବେଶ। ୟା ତ କୀର୍ତ୍ତନ ବେପାର ହେଇଗଲାନ। ହଁ, ହଁ। ଯେତକି କମ୍ ଲୋକ ଆନବୁ ଇତାକର ବାକି, ସେତକି ଅତକା ପଏସା ଅଗଲିବା। ତମେ ଦେଲ 10 କରି, ଆମେ ଭରିଲୁ ଫସ୍ କରି। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ହଁ। ସେ ଯାଇଛନ୍। ସେଟା ଯାଇଛନ୍, ସେଟା ତ ନାଇଁ ହେଲେ ନା ହୁଏନି। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ଗାମା, ସମ୍ବଲପୁରୀ ବି ଗାମା। ଟିକେ ଆମର ଦାଦାର ଆଲୋଚନା କରୁଁ। ମୁଇଁ ପଚରେଇଥିଲି, ରଥଯାତ୍ରାରେ ଆଜ୍ଞା 1139 ଖଣ୍ଡ କାଠ, ହଁ, ଲାଗୁଛି। ହଁ, ହଁ। ରଥଯାତ୍ରା ଯେନ୍ ହଉଛି, ହଁ, ଇତାର ଜୀବନ ଦର୍ଶନଟା କାଣା? ଆଜ୍ଞା ମାନେ କହିଥିଲେ ଯେ କିଛି ଜଗନ୍ନାଥ ସଂସ୍କୃତି ଆଲୋଚନା କର୍ମା। ହଁ, ହଁ। ଆଜ୍ଞା, ନନ୍ଦିଘୋଷ ରଥର ହେଲା ଆଜ୍ଞା 16ଟା ଚକ। ହଁ, ହଁ। ହେବ? ହଁ। ହଁ। ବଳଭଦ୍ର ରଥର ବାବୁରେ। ହଁ। ହଁ। ତାଳଧ୍ୱଜ ରଥର ହେଲା 14। ହଁ। ମା ସୁଭଦ୍ରା ରଥର ହେଲା ଆଜ୍ଞା 12। ହଁ। ଏନ୍ତିକି ଆଜ୍ଞା ତିନି ରଥରେ, ହଁ, ବାବୁରେ ରଥ ସଂଖ୍ୟା, ଚକ ସଂଖ୍ୟା କେତେ? ହଁ। 16, ହଁ, 14, ଆର୍ ହେଲା 12। 12। 42। ହଁ। ରଥ ଗୁଡ଼ଗୁଡୁଛେ 42ଟା, ହଁ, ଆର୍ ଫିରୁଛେ 42ଟା। 42ଟା। ହଁ। ତ କେତେ ହେଲା? 42 42 କେତେ ହେଲା? କେତେ ହେଲା ହୋ? 84। 84। ଆରେ 84 ଲକ୍ଷ ଯୋନି। ହଁ, ହଁ। ବାବୁରେ, ଆରେ ମଣିଷ ଭ୍ରମିଲା। ମଣିଷ ଭ୍ରମିଲା ହେ, ମଣିଷ ଭ୍ରମିଲା, ମଣିଷ ଭ୍ରମିଲା ହେ, ମଣିଷ ଭ୍ରମିଲା। 42ଟା ରଥ ଗୁଡ଼ଗୁଡ଼ି କରି ଯାଉଛେ। ହଁ, ହଁ। ଗୁଣ୍ଡିଚା ମନ୍ଦିରକେ। ବେଶ, ବେଶ। ଆର୍ 42ଟା ରଥ ଫେର୍ ଫିରୁଛେ। ହଁ। 42 ବଏଲେ 84। ହଁ। 84 ଲକ୍ଷ ଜନମ ଭ୍ରମଣ କରିକିରି, ହଁ, ଆମେ ଆଜ୍ଞା ସୁନ୍ଦର ମାନବ ଜନ୍ମ ପାଇଛୁଁ। ହଁ, ହଁ। ଏ ରଥଯାତ୍ରାର ବାବୁରେ ତାତ୍ପର୍ଯ୍ୟ ହେଲା, ହଁ, ଏଇ 84 ଲକ୍ଷ ଯୋନି ଭ୍ରମଣ କରିକି ଯେନ୍ ସୁନ୍ଦର ମଣିଷ ଜନ୍ମ ପାଇଛୁଁ, ହଁ, ହଁ। ଆରେ ଏହି ଜନ୍ମେ ମାନବ ଯେ ମୁକତି ଲଭିବ। ମୁକତି ଲଭିବ ରେ, ମୁକତି ଲଭିବ। ପ୍ରଶ୍ନ ଥିଲା 1139 ଖଣ୍ଡ କାଠ। ବେଶ, ବେଶ। ଆଜ୍ଞା, ମିଶେଇ ଦଉଁ। 1 ଯୋଗ 1 ଯୋଗ 3 ଯୋଗ 9। ହଁ, ହଁ। କେତେ ହେବା? କେତେ ହେବା? 14। ହଁ। ଆଜ୍ଞା, କାଠ ସଂଖ୍ୟା 1139 କାଏଁକରି ହେଲା? କାଁ କରି? ନା, 14 ବ୍ରହ୍ମାଣ୍ଡକେ। ହଁ। ଆରେ ଅତଳ ବିତଳ। ଅତଳ ବିତଳ। ଅତଳ ବିତଳ। ଅତଳ ବିତଳ। ସୁତଳ ଯେ ଜାଣ। ସୁତଳ ଶୀତଳ। ସୁତଳ ଯେ ଜାଣ। ସୁତଳ ଶୀତଳ। ତଲକେ ଆଜ୍ଞା ସାତଟା, ଉପରକେ ସାତଟା। ହଁ, ହଁ। ଅତଳ, ବିତଳ, ସୁତଳ, ତଳାତଳ, ରସାତଳ, ମହାତଳ। ହଁ, ହଁ। ଆରେ ତା ତଳେ ପାତାଳ ପୁର ହେ ସୁଜନେ, ତା ତଳେ ପାତାଳ ପୁର, ତା ତଳେ ପାତାଳ ପୁର ହେ ସୁଜନେ, ତା ତଳେ ପାତାଳ ପୁର। ଭୂ ଭୁବ ସ୍ୱଃ ଜନ ତପ ମହ ସତ୍ୟ, ଇଏ ହେଲା ଉପରକେ ସାତ, ତଲକେ ସାତ। ହଁ, ହଁ। ଆଜ୍ଞା, 14 ବ୍ରହ୍ମାଣ୍ଡକେ ଦର୍ଶନ ଦଉଛେ କିଏ? କିଏ? ଏଇ ବାବୁ ରଥଯାତ୍ରା ଦାର୍ଶନିକ। ହଁ, ହଁ, ହଁ। ବୁଝିଲୁ କି ନି? ହଁ। ଏ ହେଲା ରଥଯାତ୍ରାର ତତ୍ତ୍ୱ। ହଁ, ହଁ। ହଁ, ଆମର ଆଜ୍ଞା ମାନେ, ହଁ, ପ୍ରତ୍ୟେକ ପିରିୟଡ଼ ଓଡ଼ିଶୀ ଚମ୍ପୁ ଛାନ୍ଦ ପରିବେଷଣ କଲେ କହିଛନ୍। ହଁ, ହଁ। ଆସିଗଲା ଓଡ଼ିଶୀ। କାଣା ଗାଲ ଦାଦା ଇହାଦେ? କାଣା ଗାଲ? ହଁ, ଦେଖ, ଆମର ଏରିଆର ଗୁଟେ ଯୋଦ୍ଧା ଦେଖ। ଦେଖୁଛ? ଆମର ବିରାଟ ଦାଦା, ଯେତେବେଲେ କି ଆମେ ପହଲା ପହଲା ବାହାରଲୁ, ଦାଦାର ସାଙ୍ଗେ ବହୁତ ନାଚିଥିଲୁ। ଏବେ ଟିକେ ଚାଷବାସ କରିକିରି କୀର୍ତ୍ତନକେ ଟିକେ ପାଥରି ଦେଲେ କାଏଁ ସେ? ନା ଦାଦା, ବହୁତ ଦିନ ମୁଇଁ ନାଇଁ ଦେଖି। ଇଟା ହଉଛନ୍ ଆମର ଏରିଆର ଗୁଟେ ମାଇଲ ଖୁଣ୍ଟ। ଇ ଜାଗା ବି ସେନ୍ତା ଜାଗା, ଏରିଆ ବି ସେନ୍ତା ଏରିଆ। ତା ଜାନିକିରି କଥାବାର୍ତ୍ତା କରବ। କଦାଚିତ କାଳିନ୍ଦୀ ତଟ ବିପିନ ସଙ୍ଗୀତ କରବ। ମୁଦା ଭିରି ନାରୀ ବଦନ କମଳ ସ୍ୱାଦ ମଧୁପଃ। ରମା ଶମ୍ଭୁ ବ୍ରହ୍ମା ଅମରପତି ଗଣେଶାର୍ଚିତ ପଦ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। ଓ ଭାଇ ଟିଙ୍ଗାଲି, ମରପତି, ତମେ ତ ସୁରପତି ବୋଲୁଥିଲ ହୋ। ଜୟ ଜଗନ୍ନାଥ ନୁହେଁ, ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। କିଏ? ଜଗତଗୁରୁ ଶଙ୍କରାଚାର୍ଯ୍ୟ ଲେଖିଛନ୍। ମାନେ ତୁମେ କାଇଁ ହୋ, ଯେତ୍କି ଲୋକ୍ ହେତ୍କି ରହ। ତମେ ହେଲ୍ପର, ସିଟି ସୁଟା ଫୁକ, ଷ୍ଟେରିଂ ଧରବାର୍ ଲାଗି ଚେଷ୍ଟା ନା କର। ବୋଲେ ପ୍ରେମ ସେ କବି ସମ୍ରାଟ। ହଁ। ସମ୍ବଲପୁରୀ ଗାମା ଫେର୍। ବାବୁରେ, କବି ସମ୍ରାଟ, ହଁ, ଉପେନ୍ଦ୍ର ଭଞ୍ଜ। ହଁ, ହଁ। କେନ୍ତା ଲେଖିଲେ? କେନ୍ତା ଲେଖିଲେ? ଖଣ୍ଡେ ଓଡ଼ିଶୀ ଗୁଟେ ତାଳ ଆସବା। ହଁ, ହଁ, ହଁ। ସବୁ ଦେମା, ଫେର୍ ସମ୍ବଲପୁରୀ ଦେମା। ହଁ, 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 ହଁ। ଗାମା, ଗାମା, ଗାମା। ହେ ବଜାନା ବଂଶୀ କାହ୍ନୁ ରେ, ତତେ ମୋ ରାଣ ବଜାନା ବଂଶୀ କାହ୍ନୁ ରେ। ତତେ ମୋ ରାଣ। ବଜାନା ବଂଶୀ କାହ୍ନୁ ରେ, ତତେ ମୋ ରାଣ। ବଜାନା। ଆରେ ବେଜାର ବେଜାର ହେଲେ ହେବା, ମାଡ଼। ବଂଶୀ କାହ୍ନୁ ରେ। ଆଚ୍ଛା। ତତେ ମୋ ରାଣ। କଥା ଅଛେ, କାଠ ଭିତରେ ହଉଛେ ମଞ୍ଜ। ହଁ, ହଁ। ଆର୍ କବି ଭିତରେ ହେଲେ ଭଞ୍ଜ। ଭଞ୍ଜ। ତାଙ୍କର ଲେଖା କେନ୍ତା ଅଛି? ହଁ, ହଁ। ଆଜି ଭାବମୟୀ ରାଧା, ହଁ, ହଁ। କୃଷ୍ଣକେ କହୁଛନ୍, ହଁ, ରେ ମୋହନ, ହଁ, ତୋର ସେ ବଂଶୀକେ ବାଦନ ତୁଇ ନାଇଁ କର। ବେଶ, ବେଶ। ବୁଝଲୁ କି ନି? ବଜାବୁ କି ଗାମି? ବଜା, ବଜା। ଗୁଟେ ରାଧା ଲାସ୍ୟ ବାଦଟି ହଉ। ଦେଖ, ଏକ ନମ୍ବର। ଭକ୍ତ ପିଲାମାନେ ବୋ, ମୋର୍ ଅଲେଖ ଦାକେ ମୁଇଁ ପ୍ରଶ୍ନଟେ ପଚରିଥିଲି ଆଜ୍ଞା। ମୋର୍ ତ ସେ ସିନିୟର ବାହାଗେ, ଆମେ ନୂଆ ନୂଆ ଶିଖୁଛୁ ଆଜ୍ଞା। ତାନୁ ମୁଇଁ କିଛି ଶିଖବାର୍ ଲାଗି ଚାହୁଁଥିଲି। ଆଜ୍ଞା, ମୁଇଁ ତାକେ ପଚରିଥିଲି, ମୃଦଙ୍ଗର ଯେନ୍ ଧ୍ୱନିଟା ବାହାରୁଛେ, ଧ୍ୱନି ନାଁଟା କାଣା? ଆଜ୍ଞା, ତାପରେ ଯେନ୍ ପ୍ରଶ୍ନଟା ମତେ ପଚରା, ମୁଇଁ ଯାହା ଜାନେ ତାହା ଉତ୍ତର ଦେଇଛେଁ। ଶୁନ୍ ତ, ହେତାର ହେନୁ ତୋରନୁ କେନୁ ସୋର୍ ଅଛି, ସେ ତ ମତେ କହେବାର୍ ଲାଗି ଆଇଛେ ନି? ହଁ, ହଁ। ତତେ କେନୁ ସୋର୍ କରୁଛି? ଘରୁ ସାଜିକି। ସେ ବିଚରା କି ଜାନେ ଆର ପିଲଡ଼ ଖୋଲ ଥୋଇକିରି ମଞ୍ଜରା ଧରି ବସବା କେଁ ବୋଲିଛେଁ ମୁଇଁ। ହଁ। ହେ, ବଜାବାର ମୁଡ଼େ କେନୁ ଅଛି? ହଁ, ହଁ। ଯେ ତୋର ଉତ୍ତର ଦେବା। ବଜା ତୁଇ ଜହ କଥା ନାଇଁ। ଏ ପିଲେ, ତମ ବାଦ୍ୟ ମାନେ କେନ୍ତା ଅଛେ? ଖଣ୍ଡେ ରାଧା ଲାସ୍ୟ ବାଦ୍ୟ ଆସୁଥିବାର କଥା ଆଜ୍ଞା। ଯେନ୍ଟା ଟୁଣେ କହେମା, ପରଛା ପରଛା ହାତେ ବଜେଇକେ ଦେଖାମା। କେନ୍ତା ଅଛେ? କ୍ରୀଡ଼ାଚ କ୍ରୀଡ଼ାଚ ଧ୍ୱନି କ୍ରୀଡ଼ାଚ ମୃଦଙ୍ଗେ। ଖିନିଲି ଖିତ୍ରି କିଡ଼ା ଖିତ୍ରି କିଡ଼ା ନାଦେ। ମୁରୁଗଡ଼ ଜମ୍ ମୁରୁଗଡ଼ ଜମ୍ ମୁଡ଼ୁ ମୁଡ଼ୁ ଧା ଧା। କ୍ରୀଡ଼ାଚ ଝନ ଝନ ନାଚନ୍ତି ରାଧା। ଝୁମୁକୁ ଝୁମୁକୁ ଝୁମା ଝୁମୁ ଝୁମୁ ତାତି। ତରଗଡ଼େ ତାକ୍ ଧେ ରାଧା ନୃତ୍ୟନ୍ତି। ତରଗଡ଼େ ତାକ୍ ଧେ ରାଧା ନୃତ୍ୟନ୍ତି। ବିଲକୁଲ ଗୁଟା ଗୁଟା ଯିବା ଦେଖୁତା। ଏନ୍ତାଟା ଆଜ୍ଞା, ବାହାକଟେ ହେଇଛେ, ବଜା ବୁଜି କର୍ତା ବୋଲେ ନାଇଁ ହେତା, ଅଯଥା ବେଜର ଭାଇ ଥୁକ୍ ଛିଚି ରହୁଛି। ଦାଦୁ ହେବା ଦେଖିଥିବ ହେତରେ। ହଁ। ହଟ୍। ହଁ। ଥା, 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 ଥା। କେନ୍ତା ଅଛେ? ମୃଦଙ୍ଗେ। ହଁ। କ୍ରିକେଟ ନା ଦେ। ହଁ। ହଁ। ଆଚ୍ଛା, ଆଚ୍ଛା। ରାଧା ନୃତ୍ୟନ୍ତୀ। ହଁ। ଆଚ୍ଛା, ଆଚ୍ଛା, ହଁ। ଇଟା ଇଆଡ଼େ କ୍ଲିୟର ବାଜିଲା, ହେତାର କାନଗୁଆ ହଲ୍ ହଲ୍, ତଲ୍ ଉପର, ତଲ୍ ଉପର। ବୁଝୁ? ହେ ବଜାନା ବଂଶୀ କାହ୍ନୁ ରେ, ତତେ ମୁରାଣ। ବଜାନା ବଂଶୀ କାହ୍ନୁ ରେ, ତତେ ମୁରାଣ। ତନ ମନ ଛନ ଛନ। ତନ ମନ ଛନ ଛନ। ତନ ମନ ଛନ ଛନ। ବାଜେ। ହଁ। ବୁକେ ଫୁଲ ସର କାହ୍ନୁ ବାଜେ, ବୁକେ ଫୁଲ ସର। ତତେ ମୁରାଣ। ବଜାନା ବଂଶୀ କାହ୍ନୁ ରେ, ତତେ ମୁରାଣ। ବଜାନା ବଂଶୀ କାହ୍ନୁ ରେ, ତତେ ମୁରାଣ। ଅନ୍ତରା କାଁ ବୋଲୁଛେ? କାଁ ବୋଲୁଛେ? ଆ ଯମୁନାକୁ ଗଲା ବେଳେ ଟାଣୁ ମତେ କୁଞ୍ଜ ତଲେ। ଯମୁନାକୁ ଗଲା ବେଳେ ଟାଣୁ ମତେ କୁଞ୍ଜ ତଲେ। ଫଟାଉକା ଖମାଠିଆ। ଫଟାଉକା ଖମାଠିଆ। ଫଟାଉକା ଖମାଠିଆ। ବାଜେ। ହଁ। ହସ୍ତର କଙ୍କଣ କାହ୍ନୁ ବାଜେ। ହସ୍ତର କଙ୍କଣ ତତେ ମୁରାଣ। ବଜାନା ବଂଶୀ କାହ୍ନୁ ରେ, ତତେ ମୁରାଣ। ବଜାନା ବଂଶୀ କାହ୍ନୁ ରେ, ତତେ ମୁରାଣ। ବଜାନା କାହ୍ନୁ ବଂଶୀ ରେ, ତତେ ମୁରାଣ। ବଜାନା ବଂଶୀ କାହ୍ନୁ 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 ରେ, ତତେ ମୁରାଣ। ଦେଖୁଛୁ? କୀର୍ତ୍ତନିଆ ଏରିଆ। ହଁ, ସମ୍ବଲପୁରୀ ବୋଲି ଗାଉଛା ବୋ। ହେ ବୋ, ଭାଇ, ଖାଲି ସମ୍ବଲପୁରୀ ଗାମା ସବୁ, ଆର୍ ବାକିଟା ନାଇଁ ଗାଉଁ? ହଉ, ଗାମା। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ବୋଲେ ସିଆବର ରାମଚନ୍ଦ୍ର କି। ଜୟ। ଭାଇମାନଙ୍କର ମଙ୍ଗଳ ହଉ। ଗୁଟେ ସମ୍ବଲପୁରୀ ଚାଲିଛେ। କେନ୍ତା? କେନ୍ତା? ଦେଖ, ତତ୍ତ୍ୱ କେନ୍ତା, ଭାବ କେନ୍ତା? ଏଥି ଗଙ୍ଗା ଗୟା କାଶୀ ଧାମ ଯେତେ ବୁଲ, ହାୟ ରେ ଯେତେ ବୁଲ। ହେ ତୁଇ ଗଙ୍ଗା ଗୟା କାଶୀ ଧାମ ଯେତେ ବୁଲ, ହାୟ ରେ ଯେତେ ବୁଲ। ଇଟା ଚେତା ପୁରୁଷ ମନକେ କହୁଛେ। କାଁ ବୋଲିକିରି? ଯଦି ତୋର ମନରେ ଭକ୍ତି ନାନ, ସବୁ ବୃଥା। ଏଥି ଗଙ୍ଗା ଗୟା କାଶୀ ଧାମ ଯେତେ ବୁଲ, ହାୟ ରେ ଯେତେ ବୁଲ। ତୋର ସିରକି ବାଲେ ଖୁଚି ଦେମି ଗୁଲାପ ଫୁଲ। ମରଲୁ ରେ ବୁଆ। ତୋର ଗୁଲାପ ଫୁଲ, ହାୟ ରେ ଗୁଲାପ ଫୁଲ। ଧନ ହସି ଦେ ରେ ମୁଲ ମୁଲ, ହାୟ ରେ ଧନ ହସି ଦେ ରେ ମୁଲ ମୁଲ। ଓ ଲେଖ ତ ଦା, କାନ୍ଦ କାନ୍ଦ ଲେଖା ଲାଗବା ନା ତୋତେ ଇଏ। ଇଟା କହେଲେ ରାଗ ହେବେ। ହେଟା ନୁହେଁ ସେ ରେ ବେଡ଼ା, ହେଟା କ୍ୟାସେଟର। ହେନ୍ତା ନୁହେଁ। ଏ ଭାଇ, ଏ ହେତି ଲାଭ ନାଇଁ ନ ବିଲକୁଲ। ହାୟ ରେ ବେଡ଼ା ଲାଭ ନାଇଁ ନ ବିଲକୁଲ। ହେତି ଲାଭ ନାଇଁ ନ ବିଲକୁଲ। ହାୟ ରେ ବେଡ଼ା ଲାଭ ନାଇଁ ନ ବିଲକୁଲ। କୀର୍ତ୍ତନଟା କାଣା? ହଁ। ହସି ହସାଇ ଜନ ମୋହି। ବେଶ, ବେଶ। ଇଦି ରାଗ ହେଲେ କାଣା ହେବା? ହଁ, ହଁ। ଏତି ଗଙ୍ଗା ଗୟା କାଶୀ ଧାମ ଯେତେ ବୁଲ, ହାୟ ରେ ଯେତେ ବୁଲ। ଗଙ୍ଗା ଗୟା କାଶୀ ଧାମ ଯେତେ ବୁଲ, ହାୟ ରେ ଯେତେ ବୁଲ। ଏତି ଗଙ୍ଗା ଗୟା କାଶୀ ଧାମ ଯେତେ ବୁଲ, ହାୟ ରେ ଯେତେ ବୁଲ। ଆମର ଭିକି ଭାଇ, ଆମେ ଗୁଟେ ସ୍କୁଲରେ ପଢୁଥିଲୁ। ହେବୋ, ଇ ବିଜଲା ମୁନୁ ଜୁନିୟର ଆମର ଭାଇ ହେ, ଶ୍ରୀ ଅରବିନ୍ଦ ନା ହୋ, ଭିକି ଭାଇ, ବହୁତ ଦିନ ପରେ ମୁଇଁ ଦେଖିଛେଁ। ହଁ, କାମ ଦେଇଛେ, ହେତି ଲାଭ ନାଇଁ ନ ବିଲକୁଲ। ହାୟ ରେ ବେଡ଼ା ଲାଭ ନାଇଁ ନ ବିଲକୁଲ। ହେତି ଲାଭ ନାଇଁ ନ ବିଲକୁଲ। ହାୟ ରେ ବେଡ଼ା ଲାଭ ନାଇଁ ନ ବିଲକୁଲ। କାମ ଦେଇଛେ, ଆରେ ଉପରେ ମିଠା କଥା, ଭିତରେ ବିଷ ପିତା। ଉପରେ ମିଠା କଥା, ଭିତରେ ବିଷ ପିତା। ଉପରେ ମିଠା କଥା, ଭିତରେ ବିଷ ପିତା। ପେଟ ଭିତରେ ଛନ୍ଦ କପଟ, ମୁଡ଼େ ଚନ୍ଦନ ଚିତା। ପେଟ ଭିତରେ ଛନ୍ଦ କପଟ, ମୁଡ଼େ ଚନ୍ଦନ ଚିତା। ଉପରେ ମିଠା କଥା, ହେଲେ ଭିତରେ ଆଜ୍ଞା ବିଷ ପିତା। ହଁ, ହଁ। ପେଟ ଭିତରେ ଛନ୍ଦ କପଟ, ମୁଡ଼େ ଚନ୍ଦନ ଚିତା। ଚନ୍ଦନ ଚିତା। ତୁଇ ଗଙ୍ଗା ଗୟା ଗଲେ କାଁ ଲାଭ? କାଁ ଲାଭ? କାଁ ବୋଲୁଛେ? କାଁ ବୋଲୁଛେ? ଏତି ପର ଦୁଃଖ ଦେଖି ହସୁ ମୁଲ ମୁଲ, ହାୟ ରେ ମୁଲ ମୁଲ। ପରର ଦୁଃଖ ଦେଖି ହସୁ ମୁଲ ମୁଲ, ହାୟ ରେ ମୁଲ ମୁଲ। ପରର ଦୁଃଖ ଦେଖି ହସୁ ମୁଲ ମୁଲ, ହାୟ ରେ ମୁଲ ମୁଲ। ଏ ବେଡ଼ା, ହେତି ଲାଭ ନାଇଁ ନ ବିଲକୁଲ, ହାୟ ରେ ବେଡ଼ା।